Ladakh Through Ages འི་ཡུ་ཊུབ་ཆེ་ནལ་གཟིགས་ས་མཛད་མཁན་ནི་རྒན་གཞོན་སྐྱ་སེར་ཕོ་མོ་ཚང་མ་ལ་ཡང་ལན་ཅིག་ངའི་ཕྱོགས་ནེ་ཇུ་ལེ་བཀྲ་ཤིས་བདེ་ལེགས། ཡེ་སང་སྔན་ལ་ངེད་ཅག་རང་སྐུ་མདུན་ལ་ཤམ་ཕྱོགས་ཧེ་མི་ཤུག་པ་ཅན་ནི་མེས་པོ་གུན་མི་ཕྱི་མི་གུན་མི་རྒད་པོ་གུན་ནི་མོལ་ལ་མཛད་མཁན་ནི་མ་ཞལ་ཏ་བདེ་མོ་རེ་སྐུ་ཏྲ་བདེ་མོ་རེ་ཁུ་རེ་དེ་ནེ་ཁག་དང་པོ་ནེ་དང་སྐན་གྱི་13པ་ཚག་པ་ང་ར་བ་རོ་བའི་མ་མང་པོ་ངེད་ཅག་ནང་སྤྱན་ལམ་སྙན་ལམ་མ་ཕུལ་པིན། ད་རང་ཐུགས་སང་སུན་ཆ་ཡོད་མ་ན། ཨིན་ནའང་ང་ཞུ་བ་ཅིག་ཅིག་ཨི་ཕུལ་ཨིན། དེ་ནང་དམིགས་བསལ་ལི་ཁེ་ན་ང་ཏང་གཞོན་ནུ་ཚ་བོ་ཚ་མོ་གུན་ལ་ཅོ་ཅོ་ནོ་ནོ་གུན་ལ་ངས་ཨི་སྤེ་ར་གུན་གལ་ཏེ་གོ་མ་ན་ཉན་ཆ་སི་ངེད་ཅག་རང་ཐུགས་སྣང་སྐྱོད་ན་ཐུགས་སྙིང་འགྲོ་ན། དེ་ནེ་ཨི་བོ་ལ་ཁེ་ན་ཏྲར་ཙམ་མེད་ན། ཨི་བོ་ལ་ཞུན་དག་ཅོས་སེ་ངེད་ཅག་ན་ཉན་ཆ་སི་ཐུགས་རྗེ་སྐྱབས་འཇུག་མཛད་ངའི་ཕི་ཡ། ཅི་ཟེར་ན་ཨི་ན་ང་ཁེ་ན་ལ་དྭགས་སི་ང་ཏི་དང་པོ་ད་ཁེ་ན་ང་ཏང་ལ་དྭགས་སི་སྤེ་ར་ཧ་ལ་སྐད་པོ། དེ་སྟིང་ནེ་ཁེ་ན་ང་ཏང་ལ་དྭགས་སི་ལམ་ལུགས་སྲོལ། དེ་ནང་དམིགས་བསལ་ལི་ཧེ་མི་ཤུག་པ་ཅན་ནི། དེ་ནེ་ཁོང་ངི་ཡུལ་ལི་ཆགས་ཚུལ། ཁོང་ངི་མི་མང་ག་ཟུག་ཞིག་ཡོད། ཁོང་ངི་ཆས་ག་ཟུག་ཞིག་ཡོད། གོས་ག་ཟུག་ཞིག་ཡོད། ཁོང་ངི་ཟས་ག་ཟུག་ཡོད། ཡུལ་ལི་ཡུལ་སྐད་ལུགས་ཡུལ་ཁྲིམས་ཅི་ཡོད། དེ་ནེ་མ་ན་ང་མ་མང་པོ་གི་ང་ཏང་དེ་ན་མཉམ་པོ་མཉམ་པོ་ཁེ་ན་ང་ཏང་ལ་དྭགས་སི་ཁར་པེ་ཏང་པེ་ཟེར་ར་ཙོགས་ཡ། ལ་དྭགས་སི་ལ་རྒྱ་ལུགས་གསུམ་དེ་ཙ་ནེ་ཏུལ་ད་ག་ཟུག་ཞིག་ཡོད་པིན། སྤྱི་ཚོགས་སི་ནང་མི་མང་གུན་ནི་ཁེ་ན་རྒྱུ་ནོར་དཔལ་འབྱོར་རི་ཐོག་ནེ་ག་ཟུག་ཞིག་ཡོད་པིན། མ་ན་ང་མ་མང་པོ་འདི་ན་ངེད་ཅག་རང་སྣང་བརྙན་ལ་ཕུལ་ཡོད། གལ་ཏེ་དེའོ་ཞུན་དག་ཅོས་སེ་ཉན་ན་ཨི་ཀ་ན་ཁེ་ན་ང་ཏང་སྤེ་ར་མ་མང་པོ་ལོབ་ཤ་སང་ཡོད། ཧ་ལ་ང་ཏང་སྤེ་ར་མ་མང་པོ་ལོབ་ཤ་ཡོད། དག་ས་ང་ཏང་ཤམ་སྐད་དི་ན་ང་ཏང་ལ་དྭགས་སི་སྤེ་ར་དཔེར་ན་ལ་དྭགས་སི་ཁོ་རང་སྐད་པོ་ཁོ་རང་ང་ཏང་བསམ་པ་སལ་ན་ལ་དྭགས་སི་སྐད་པོའི་ནང་ཆེ་སྟེགས་ཅོས་སེ་ཟེར་རེ། ང་ཏང་སྟེགས་ཨིན་སྟེགས་ཨིན་ནི་ཨ་ཟུག་གོ་ཌིག་རི་གསུམ་ཡོད་དེ་ནོག་ཞལ་ཏ་ཚང་མ་ལ། དཔེར་ན་ཡོང་། ཡོང་། སྐྱོད། ཕེབས། བཟོ། དོན། རྣམས། ཧ་ལེ། འོ་ཙོགས་ལ་ཡོད་དེ་ནོག་ད། ང་ཏང་ལ་དྭགས་སི་སྤེ་ར་ཟེར་རེ་ཟེར་རེ་ཟེར་ཆ་མེད་ནི། ང་ཏང་རྒྱ་ལེགས་ཅོས་སེ་ལ་དྭགས་སི་སྤེ་ར་བདེན་པའི་ཨ་སི་ལི་ཁེ་ནང་། དང་འདི་ནི་ང་ཏང་མ་ན་མ་མོལ་ལ་ཡིན་ནོག་མ་ན་ལ་དྭགས་སི་སྤེ་ར་མ་ན། མ་ན་ཆ་ཏ་ཆོ་ཏེང་མེད་ནི་མ་མོལ་ལ་ཡིན་ནོག་མ་ན་དྲ་ས་དྲེ་སེག་མ་ན་ལྷ་ང་ལྷིང་མེད་ནི། མང་ཆེ་ང་ཏང་ལ་དྭགས་སི་སྤེ་ར་མ་མོལ་ལ་ཡིན་ནོག་ལ་དྭགས་སི་སྤེ་ར་མོལ་ན། དེ་ནེ་ང་ཏང་ནང་འདྲ་འདྲ་མཉམ་མཉམ་ན་ང་ཏང་སང་ཆུང་བ་ག་ཟུག་ཞིག་ཟེར་ཅན། ང་ཏང་སང་ཙ་པིག་ཆ་རེ་ང་ཏེ་ཕ་མ་ཟེར་ར་ཙོགས་ཨ་ཞང་ལེ་ཨ་ནེ་ལེ་ངུ་དོང་ལ་ག་ཟུག་ཞིག་ཟེར་ཅན། རྒྱལ་པོ་རེ་བླ་མ་རེ་འདི་ཟུག་རེ་ཕེབས་ན་དོང་ལ་ག་ཟུག་ཞིག་སྤེ་ར་བཏང་ཅན། དེ་ཁག་དོ་ལ་ཁེ་ན་ཚད་གསུམ་ཡོད་དེ་ནོག་ལེ། སྐྱོད་པ་ས་ན་ད་ཨིན་ན་འོ་སྤེ་ར་མ་སྣ་ཚོགས་ཤིག་དཔེར་ན་ང་ཏང་ཕྱི་ནང་ལ་སེར་ནན་ཟེར་ར་ནོག་ཛ་ར་དོན་ཛར་ཟེར་ར་ནོག་དོ་ཙོགས་སི་ང་ཏང་དོན་སྐྱོག་ཟེར་ར་ནོག་སོལ་དཀར་ཟེར་ར་ནོག་ཧ་ལ་དོ་ཙོགས་ལ་མ་ན་སྤེ་ར་མ་མང་པོ་ཡོད་དེ་ནོག་མ་ན། ང་ཨི་ཏྲར་གུན་ན་མཉམ་པོ་ཨི་སྤེ་ར་ཨི་ཏུ་ཅོས་སེ་མ་ན་ངེད་ཅག་ཚང་མ་ཟེར་ཤ་སི་བརྩོན་འགྲུས་ཅོས་པིན། གལ་ཏེ་དེའོ་ཏན་ཏན་ཀ་གོ་མ་ན་ཉན་ན་མཛད་ན་འོ་དེ་སྤེ་ར་ཚང་མ་ལ་ཁེ་ན་ཐུགས་ཡིད་མཛད་ན་དེ་ནི་ང་ཏང་ལ་དྭགས་སི་སྤེ་ར་བདེན་པའི་ཁེ་ན་ཨ་སི་ལི་ལ་དྭགས་སི་སྤེ་ར་ག་ཟུག་ཞིག་ཡོད་པིན། དེའོ་ཁེ་ན་ང་ཏང་ལོབ་ཤ་ཟིན་ནོག་ང་ཏང་མོལ་གོ་ཤ་ཟིན་ནོག་དེ་མིན་ང་ཏང་དག་ས་ལ་དྭགས་སི་སྤེ་ར་ཟེར་རེ་ཟེར་ཆ་མེད་ནི། ལ་དྭགས་སྤེ་ར་མོལ་ཙ་ན་ཏན་ཏན་ཅིག་མ་མོལ་ལ་ཡིན་ཐིག་འདུག་ང་རང་རང་ཡིན་ནང་མ་ན་ཉན་ན་མི་འདུག་ཟེར་ར་ལ། མ་ཏན་ཏན་ལ་དྭགས་སི་སྤེ་ར་མ་ན་ ཉན་ན་མི་དག་མ་དཀགས་པོ་ཆེ་ནག་འདྲེས་ཡོང་སེ་མ། སྐྱོད་པ་ས་དེ་ཕི་ཡ་ཙ་པིག་ཐུགས་སྣང་མཛད་ཅིག་ཕྲུ་གུ་ངུན་ནི་ངའི་ཕྱོགས་ན་ཇུ་ཇུ། གལ་ཏེ་ཡོ་ཐུགས་སྣང་མཛད་དེ་ངེ་ཞ་ཞིག་གཏོང་ཞིག་ཐུགས་ཡིད་ལ་ལུས་ན། དེ་ནས་ཨི་ཨ་ཞང་སྐྲ་མེད་མཁན་པོ་ཨི་ཀ་ར་བ་རོ་བེ་ཅི་ཟེར་མཁན་པོ་ལ་དོ་ལ་ཁེ་ན་རྒྱུ་འབྲས་འབྲུག་སྒྲ་ཡོང་ཆ་ཟེར་ནོག། ང་དེ་ཕི་ཡ་ངེ་ཞ་ཚང་མ་ཁ་དེ་ནང་དམིགས་བསལ་ལས་ཁེ་ན་གཞོན་ནུ་ནོ་ནོ་ནོ་མོ་ཚང་མ་ལ་ཚ་བོ་ཚ་མོ་ཚང་མ་ལ་ཨི་ཞུ་བ་ཕུལ་ཡིན་ཡ། གཅིག། དེ་ནས་ད་དེ་རིང་ངས་ཁེ་ན་ཧེ་མི་ཤུག་པ་ཅན་ན་ཁེ་ན་རྒྱལ་རབས་ནང་རྒྱུད་དེ། དེ་ནས་རྒྱལ་རབས་ནང་འབྲེལ་ལེ་ཧེ་མི་ཤུག་པ་ཅན་ནི་ཡུལ་ལི་ལ་ཅི་གཏོང་ཞིག་ཡོད་ཀྱག་ཟེར་ན་ཡང་བཤད་རྒྱུ་ཡོད་ཀྱག་ལེ། ཅི་ཡོད་ཀྱག་ཟེར་ན། དེ་ནས་ཧེ་མི་ཤུག་པ་ཅན་ལ་ཁེ་ན་དག་ས་ཧེ་མི་ཤུག་པ་ཅན་ནི་ཡུལ་ལི་མགོ་ཁེ་ན་མ་བདེ་མོ་ཡོང་ཅན། ཤུག་པ་མ་མང་པོ་ཡོད་དེ་ནོག། སྤང་མ་མང་པོ་ཡོད་ཀྱག། དེ་ཀ་ཆུ་མིག་མ་མང་པོ་མ་བདེ་མོ། ཧེ་མི་ཤུག་པ་ཅན་ཟེར་རེ་ཤུག་པ་ཅན་དེ་ཀ་ཐོགས་སེ་ནོག། ཤུག་པ་མང་པོ་ཡོད་དེ་ནོག་ང་དང་། དེ་སྟིང་ན་ཡུལ་ལི་མགོ་ཁོ་རང་ན་ཐང་པོ་ཆེ་ཟེར་མཁན་ཐང་ཡོང་ཅན་ངེ་ན་ལེ། འོ་དེ་ཐང་པའི་ན་རི་ནང་ཐང་འགྲམ་པོ་བཞུགས་སེ། དེ་ནས་ཨ་སྟག་ན་ཁེ་ན་ཧེ་མི་སི་ཕུ་ན་ཡོང་མཁན་ནི་གྲོག་པོ་ཡོད་དེ་ནོག། གྲོག་པོ་བ་ཁ་བཏབ་སེ། རྒྱལ་པོ་འཇམ་དབྱངས་རྣམ་རྒྱལ་ལི་དུས་ལ་ལ་དྭགས་ལ་རྒྱལ་པོ་འཇམ་དབྱངས་རྣམ་རྒྱལ་ལི་དབང་བསྒྱུར་ར་མཛད་དེ་ཀྱག། དེ་དུས་ལ་འོ་དེ་ཧེ་མི་ཤུག་པ་ཅན་ནི་གྲོག་པོ་བ་ཁ་བཏབ་སེ་ཐང་པོ་ཆེར་བརྒྱུད་དེ། དེ་ང་ཞག་ཞིག་ཅི་ཅི་ན་ཞུས་པིན་རོང་མཐིལ་ཟེར་མཁན་ཅིག་མ་མཐིལ་ལ་བབས་སེ་ཡོད་ཀྱག། དེ་ན་ཁེ་རེ། དེ་ནས་ཧེ་མི་ཤུག་པ་ཅན་ནང་ཡུང་ལ་ཕར་སྐད་བཏང་ཡི་བར་ལ་ཁེ་ན་མ་ཐང་ཆེན་མེ་ཡོད་དེ་ནོག། དེ་ཐང་ཡི་མིང་པོ་ལ་ཁེ་ན་དགུན་ཚ་ཐང་ཟེར་ནོག་ལེ། དགུན་ཚ་ཐང་ཟེར་ན་ཧེ་མི་ཤུག་པ་ཅན་མ་མཐོན་པོ་སོང་། འོ་དེ་ཐང་པོ་ཁེ་ན་ཧེ་མི་སི་ནི་ནང་ཐོ་ལོ་དེ་ཀ་ལྟ་ན་ང་ཏང་ཁེ་ན་དམའ་མོ་ནོག་ཡིན་ན་ལེ། དེ་ཕི་ཡ་དེ་ཀ་ཆུ་མིག་རེ་ཡང་ཡོད་ཀྱག། དེ་ཀ་ས་ཀྱ་རེ་ཡང་མང་ཉུང་རེ་ཡོད་སུ་ཀ་ནི་ཏུ་ཤི་ཡ། དགུན་ལའང་ཚ་རེ་དེ་ཟུག་རེ་བཏབ་ཡོད་པིན་ན་ཡ། དགུན་སྟོན་སྒོར་སྒོར་ཚག་པ་ཚ་སྡོད་ཡོད་པིན་ན་སྤིད་སྔ་ཏོག་ག་ཚ་སྡོད་ཡོད་པིན་ན་ག་ཟུག་ཞིག་ནང་ཐང་ཡི་མིང་པོ་ལ་དགུན་ཚ་ཐང་ཟེར་འདུག་ཡ་ལེ། དགུན་ལ་བཏབ་ཆ་སི་ཚ་སི་ཐང་། དག་ས་དེ་ཀ་ཁེ་ན་དམག་མི་མ་མང་པོ་བཞུགས་ས་ནོག། དམག་མི་བཞུགས་ས་ནོག། དག་ས་དེ་ཀ་ཅང་མེད། སྐྱོད་པ་ཚང་ན་རྒྱལ་པོ་འཇམ་དབྱངས་རྣམ་རྒྱལ་ལི་འཆར་གཞི་མཛད་ས་ནོག། ཧེ་མི་སི་གྲོག་པོ་བ་ཁ་བཏབ་སེ། འོ་དེ་ཧེ་མི་སི་ཡུལ་ལི་མགོ་ན་ཐང་པོ་ཆེ་བརྒྱུད་དེ་རོང་མཐིལ་ལ་ཕབ་སེ། དེ་ནས་དགུན་ཚ་ཐང་ཡི་ཀ་ཆུ་ཕིང་ཆ་དེ་ཀ་ཆུ་ཀ་ཕིང་ན་མ་ན་ཡུལ་མ་ན་ཧེ་མི་ནང་ཨ་སང་ཆེ་མ་ནང་ཧེ་མི་ནང་འདྲ་འདྲ་ཡང་ཡུལ་ཅིག་ཚུགས་ཤ་འདུག། དེ་ནས་དེ་བོ་ཁེ་ན་ཧེ་མི་ས་སང་དམའ་མོ་ནོག། ར་སྟན་གྱུར་ར་ནོག། ར་སྟན་ཟེར་ན་ཅི་ཟེར་ནོག་ཟེར་ན་ཡང་ཕྲུ་གུ་ལ་ཤེས་ས་མི་འདུག། ར་སྟན་ཟེར་ན་ང་ཏང་དམའ་མོ། ཀ་ཀ་ཁེ་ནང་སྟོན་ཐོག་མགྱོགས་པ་ཐོབ་ཅས། ཚོད་མ་མགྱོགས་པ་སྐྱེ་ཅས། ཁ་ཟས་ཞུ་ལི་ཀུ་ཤུ་ཁེ་ནང་ཆག་ཤས། ཅི་ང་ཏང་དེ་ནས་དོ་མགྱོགས་པ་སྨིན་ཅས། དེ་ཁེ་ནང་ཐོ་ལོ་དེ་ནང་དམའ་མོ་ཡོད་ཀ་ནས་གནས་ཀུན་ལ་དེ་ང་ཏང་ར་སྟན་ཞུ་ནོག། སོང་པ་སང་དགུན་ཚ་ཐང་ར་སྟན་ནི་ནོག། མ་འདི་ཀ་མ་དྲག་པོ་ཆག་མ་ན་མ་རྒྱལ་ལ་ཡུལ་ཅིག་མ་ཚུགས་སོང་མོ་ལེ། རྒྱལ་པོ་མ་ན་ཀུན་སློང་བཟང་པོའི་སྒོ་ན་ཐུགས་བསམ་བཟང་པོའི་སྒོ་ན་འོ་དེ་འཆར་གཞི་མཛད་དེ། དེ་ནས་བཀའ་གསུང་བ་མཛད་པ་སང་ན་དེ་ཀ་ལས་འགོ་འཛུགས་སོང་ཀྱག་ཉེ་རང་ལེ། ལས་འགོ་འཛུགས་སོང་པ་སང་ད་དེ་ཀ་ན་ཧེ་མི་སི་གྲོག་པོ་ན་ཐང་པོ་ཆེ་མགོ་ན་ཡུ་ར་མ་ཡུ་ར་ཆེན་མེག་མ་ན་དམག་ཡོང་སེ་མ་ན་དུས་ནི་སྐོན་ནི་ཅོན་ཅོན་ཅོན་ཡུ་ར་ཅོན་ཅོན་ཅོན་ཁྱེར་པ། ཞག་ཞིག་འོ་དེ་དེ་ན་ས་འབྲུ་ཙ་ན་སའི་མཐིལ་ན། དེ་ནི་མིའི་ལག་པའི་ཙོགས་ཤིག་མ་ན་ཆེན་མེག་པ་སའི་ན་བིང་ཀྱག་ཉེ་རང་ལེ། བིང་སེ་ལྟས་པ་སང་ན་དེ་བོ་ཁེ་ན་ང་ཏང་དག་ས་རྒལ་གཅིག་ཟེར་ཡང་ལོག་པ་རྒལ་གཅིག། རྒལ་གཅིག་མ་ན་མང་པོ་མ་ན་མ་རྒལ་གཅིག་མ་ན་100ཡོད་ད་1000ཡོད་ད་ཙམ་པད། གཅིག་ནང་གཅིག་ཨི་ཟུག་ཨི་ཟུག་བ་ཁྲིལ་ལེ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 ་པད་རྒལ་གཅིག་རྡོག་རྡོག་ཅིག་ང་ཏི་སྟན་མ་དེ་ཁྲིལ་མཁན་ཙོགས་ལ་ལག་པའི་ལག་པ་ཙོགས་ཤིག་གྱུར་རེ། དེ་ན་ཡོད་པ་སང་ན་འོ་དེ་ན་བིང་ཀྱག་ཟེར་ནོག་ཡ་ལེ། བིང་པ་འོ་དེ་ཀ་མི་གཅིག་གཅིག་གིས་དེ་ལ་ཤོ་མཁན་གཅིག་གཅིག་གཅིག་གིས། པོ་ན་དུ་ཅི་ནོག་བ་མར་འདི་ཡང་དེ་འདི་འདུག་ཟེར་པ་ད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 ུ་མར་བཙོག་པའི་ཡིན་འདུག། མ་གཏོང་གཏོང་གཏོང་ས་མེད་མཁན་ཅོས་གཏོང་མ་ན་ཟེར་པ་ཅིག་ཐོག་བཏང་ཟེར་ནང་། འོ་དེ་མེར་མེར་ཅོས་ཀྱག་ཟེར་འདུག་ཡ་ལེ། ས་སྐ་ནོག་ཟེར་འདུག། འོ་དེ་ཡ་ཟུག་པོ་ལག་པ་ཙོགས་པོ་རྒལ་གཅིག་གི་པད་དུམ་བུ་དེ་ན་བིང་མཁན་པོ། འོ་དེ་བོ་ཁེ་ན་ལྷུག་ཡིན་མིན་ན་ཅིན་ལྷུ་སྐྱོན་ཅིག་ཡིན་ན་ཅིན་ནང་། དེ་བོ་བཞག་སེ་ཁེ་ན་རྒྱལ་པོ་འཇམ་དབྱངས་རྣམ་རྒྱལ་ལ་ཁེ་ན་མཛེ་ནབས་ཀ་ནོག་ཟེར་འདུག་ཡ་ལེ། ཀོཊ་གི་བི་མ་རི་ཟེར་ར་མིན་འདུག་ང་ཏང་ལེ་མཛེ། རྒྱལ་པོ་འཇམ་དབྱངས་རྣམ་རྒྱལ་ལ་ཁེ་ན་མཛེ་ཡོངས་ཀྱག་ཟེར་འདུག་ལེ། མ་དཀགས་པོ་སོང་ཀྱག། དེ་ཙ་ན་རྫས་ཡ་ཅང་ཐབས་མེད་ཀྱག། སྨན་མེད་ཀྱག། མ་ཆད་ང་ཏང་དེ་ཙ་ན་སྔན་མེད་དུས་ལ་ལ་དྭགས་ལ་ང་ཏང་ཟུར་མོ་ཡོང་ན་ཁེ་ན་བླ་མ་ནང་ལྷ་རྗེ། དེ་ཡིན་སྐབས་མིན་ཅང་མེད་ཀྱག། བླ་མ་དད་པ་ཡོད་ཀྱག། ཀ་ཅོས་སེ་ཀ་སྐུ་རིམ་ཅི་མཛད་དེ་སྒྲུབ་ཆ་འདུག། བླ་མའི་ཀ་ན་ཐུགས་ཐག་ཞུ་ཆ། དེ་ཀ་ན་དེ་ཐུགས་ཐག་ནང་བཞིན་བླ་མའི་བྱིན་རླབས་ཟ་ཆ། ཡ་དོ་ནང་མ་ན་མ་ཡན་ན་ཐུགས་ཐག་ཞུ་སེ་དེ་ནས་དབོན་པོ་སྔགས་པ་ཁྱོངས་སེ་སྐུ་རིམ་མཛད་ཆ། མཉམ་པོ་མཉམ་པོ་ཁེ་ན་ང་ཏང་ལྷ་རྗེ་ཡོད་ད་ནོག། ཌོག་ཊར་སྔན་མེ་དེ་ཀ་ན་ཁེ་ན་སྨར་ཆ་མཛད་ཆ། དེ་ཕི་ཡ་ལ་དྭགས་སི་ཙམ་གྱི་གཞུང་ལུགས་ཡོད་ཁན་ངོ་ནི་ན་བསྟོད་པ་ཅི་ཡོད་ནོག། བླ་མ་ནང་ལྷ་རྗེ་ཡ། བླ་མ་ལྷ་རྗེ་ཟེར་རེ་མ་ན། དེ་ཡིན་སྐད་ཀ་སྐད་སྦྱིན་པ་མ་ན་ཡིན་ནོག། དག་ས་ཙོགས་ལ་ཌོག་ཊར་ཟེར་ཆ་ནང་དེ་ཟུག་ཟེར་ཆ་ནང་ཨོ་པ་རེ་ཤན་ཅོས་བཏང་ཆ་ནང་དེ་ཟུག་བཏང་བཏང་ཆ་ཡོད་མེད་ཀྱག་པ་རེད། སྐྱོད་པ་སང་ན་རྒྱལ་པོ་འཇམ་དབྱངས་རྣམ་རྒྱལ་ལ་རྫས་གནང་པ་སང་ན་ད་མ་དཀགས་པོ་སོང་། ལ་དྭགས་སི་རྒྱལ་པོ་བ་རྫས་ཡོང་ཟེར་པ་ཅིག། དེ་ནས་ད་སྨར་ཆ་ནང་དེ་ཟུག་མ་ན་མང་པོ་མཛད་དེ་ཡང་མ་ན་རྒྱལ་པོ་མ་འདང་སྐ་ནོག། མ་སྐྱོད་པ་མ་ཡན་པ་སང་ན། དེ་ནས་ཐུགས་ཐག་ཞུས་པ་སང་ན་ད་ཐུགས་ཐག་པོ་སུའི་ཀ་ན་ཞུས་མིན་ག་རེ། ང་དོ་ཏན་ཏན་ཅིག་མི་འདུག། ཐུགས་ཐག་ཞུས་པ་སང་ན་དག་ས་བོད་ན་བླ་མ་ཆོས་རྗེ་ལྡན་མ་ཀུན་དགའ་གྲགས་པ་ཟེར་ཁན་ནི་འབྲི་གུང་བླ་མ་ཞིག་བཞུགས་སེད་ཀྱག། འོ་དེ་བླ་མ་བོད་ལ་གདན་ཞུ་ན་ཁོང་སྐྱོད་ན་ཨེ་ནི་རྒྱལ་པོ་བ་བྱིན་གྱིས་བརླབས་ན། དེ་ནས་རྒྱལ་པོའི་རྫས་རྒྱ་ལུགས་ཟེར་རེ། འོ་དེ་དཔེ་ཆའི་ནང་བིང་ཀྱག་ངེ་རང་ལེ། ཐུགས་ཐག་ནང་བིང་པ་སང་ན། ཨེ་ནི་རྒྱལ་པོ་འཇམ་དབྱངས་རྣམ་རྒྱལ་ལིས་ལ་དྭགས་ན་མིང་ནང་མ་ན་བོད་ལ་རྒྱགས་ཆུ་པེ་ནེ་ཀ་ལེ་ད་མ་ན་བོད་དེ་ཙ་ན་མ་ལྷ་མེག་མེད་ཀྱག། ལེ་ན་སོང་སང་ན་ཟླ་གཅིག་ནང་ཕེད་གཉིས་ཐལ་གོ་རེ་ད་དེ་ཙམ་ཞིག་གོ་རེ་ཀྱག། མ་ཐག་རིང་རིང་ཀྱག། དེ་ནས་ཞུ་བ་བཏང་ཀྱག་ལེ། ཆོས་རྗེ་ལྡན་མ་ཀུན་དགའ་གྲགས་པ་ཟེར་ཁན་ནི་བླ་མ་མ་བླ་མ་ཁྱད་དུ་འཕགས་པའི་བླ་མ་ཞིག་བཞུགས་སེ་ཀྱག་བོད་ལ། འབྲི་གུང་བཀའ་བརྒྱུད་དི་བླ་མ་བཞུགས་སེ་ཀྱག། དེ་ནས་ཁོང་ཞུ་བ་བཏང་པ་སང་ན། དེ་ནས་དེ་ཞུ་ཁན་གཉིས་ཀ་བོད་ལ་སླེབས་སེ་ཆོས་རྗེ་ལྡན་མ་ཀུན་དགའ་གྲགས་པ་རྩ་བཅད་དིན་བཅད་དིན་སྐྱོད་དེ། ཆོས་རྗེ་ལྡན་མ་ཀུན་དགའ་གྲགས་པ་ནང་མཇལ་ཁན་ནོག་ངེ་རང་ལེ། མཇལ་བ་སང་ན་ཆོས་དེ་ཙ་ན་ཨི་ལ་དྭགས་པ་ཕོ་ཉ་ཟེར་ཡང་ནོག་པ། ད་ང་ཏང་མེ་སེན་ཇར་ཟེར་ཆ་མེད་ན་ཨིང་ལིཤ་ན་ང་ཏང་ཞུ་བ་མི་སྐལ་ཀྱག་པ་རྒྱལ་པོ། དེ་ཆོས་ཁོང་བོད་ལ་སླེབས་སེ་ཆོས་རྗེ་ལྡན་མ་ཀུན་དགའ་གྲགས་པ་ནང་མཇལ་ཁན་ནོག། དེ་མཇལ་ཙ་ན་ཁེ་ན་ཆོས་རྗེ་ལྡན་མ་ཀུན་དགའ་གྲགས་པ་ཁེ་ན་མཚོ་ཡི་མཐའ་མེ་ག་ནི་བཞུགས་ཁན་ནི་སྤེ་ར་འདུག་ཡ་ལེ། ད་དེ་མཚོ་གངས་རིན་པོ་ཆེ་མཇལ་ལ་སྐྱོད་དེ་ནང་མཚོ་མོ་མ་ཕམ་མི་མཐའ་མ་བཞུགས་སེད་པིན་ན་ཡང་མཚོ་གི་མཐའ་མེ་ག་ཡིན། དེ་བོ་ང་ཏན་ཏན་མིན་ད། མཚོའི་མཐའ་མེ་ག་བཞུགས་སེད་པ་ན་དེ་ཀ་མཇལ་ཁ་ཡང་། མཇལ་བ་སང་ན་ཡ་ནི་ང་ཅག་ལ་དྭགས་ནས་ཡོངས་པིན། ཨོ་ཧོ་ད་ཁྱེད་ཅག་མ་ས་ཆ་ཐག་རིང་ནས་ཡོངས་སེ་ན་ཅི་ཡ་ཡོངས་པིན་མོལ་ལེ། ཆོས་རྗེ་ལྡན་མ་ཀུན་དགའ་གྲགས་པ་མོལ་པ་ང་ཅག་ནི་མ་ན་རྒྱལ་པོ་ལམ་བཅུག་སེ་འདི་རུ། ཡིན་ནའི་ང་ཅི་ལ་དྭགས་སི་རྒྱལ་པོ་སྐུ་གཟུགས་མ་བདེ་སྙིང་སྡུག་སྐྱོད། དེ་ནས་ཁོང་འདི་ཟུག་འདི་ཟུག་ཡིན་ཏེ་ཁོང་འོ་བརྒྱལ་ཅན་སྐྱོད་མ་ན། དེ་ནས་རྩིས་ནང་དཔེ་ཆ་ནང་ཅི་ཚང་མའི་ནང་ཐུགས་ཐག་པོ་འདུག་བབ། བླ་མ་ཁྱེད་རང་བོད་ན་ལ་དྭགས་ལ་ཞབས་བཞག་སེ། ང་ཅི་རྒྱལ་པོ་ཁྱེད་ནང་བྱིན་གྱིས་བརླབས་ན། ཐུགས་རྗེ་སྐྱབས་འཇུག་མཛད་ན། དེ་ནས་རྒྱལ་པོ་ཁྱེད་ནང་ཨི་ནད་པའི་ཀ་ན་ཁྱེད་ནང་ཐར་ཡིན་ཟེར་ཁན་ནི་ཐུགས་ཐག་ཡོད་པ་སང་ན་ང་ཅག་ཞབས་ཕྱི་ཡ་ལམ་བཅུག་ལ་དྭགས་རྒྱལ་པོ་ཅི་བ་སང་ལ་དྭགས་ལ་ཕེབས་ཤ་མཛད་ཕྱག་འཚལ་ཞུས་པ། དེ་ནས་ཨོ་ཧོ་ད་ཁྱེད་ཅག་མ་ཐག་རིང་ནས་ཡོང་སེ་ན། མ་རྒྱལ་ལ་མ་སོང་སེ་ན་ད་ལ་དྭགས་རྒྱལ་པོ་འདི་ཟུག་སྙིང་སྡུག་བསྣམས་ན། མོལ་ལེ་ནང་ད་ང་ལ་དྭགས་ལ་ཆ་ན་ལ་དྭགས་རྒྱལ་པོའི་འདོད་དོན་འགྲུབ་བ་མི་འགྲུབ་བ་ཕན་ཐོགས་སམ་མི་ཐོགས་སོ་ཁོ་ང་དེ་ནད་པའི་ཀ་ན་ཐར་བཅུག་ཅེས་སི་ཐབས་ལམ་ཡོང་བ་མི་ཡོང་འགྲོ་དོན་ཡོང་བ་མི་ཡོང་གཟིགས་སེ། དེ་ནས་ཁོང་ཕྱག་པོ་འོ་དེ་མཚོའི་ནང་ཆུའི་ནང་ས་ལེ་ཆུའི་ནང་རྡོ་ཅིག་ཅིག་ཕིང་ངེ་ཁྱོང་བ་མཛད་ཁན་ནོག་ཟེར་འདུག་ཨ་ལེ། རྡོ་ལེབ་ལེབ་ཅིག་ཆུང་ཅིག་ཁྱོངས་པ། དེ་ཀ་ཟུག་པ་གཟིགས་པ་དེ་ཀ་ཨོཾ་མ་ཎི་པདྨེ་ཧཱུྃ་རང་བྱོན་ཡོད་ཀྱག། བིལ་ཀུལ་རྡོ་ཡ་ཀ་ཁེ་ནང་མེན་རྡོ་ནག་པའི་ཀ་ལྕགས་དཀར་དཀར་པོ་ནང་མེན་ཁོ་རང་ལྟ་ས་སལ་མ་ན་ལག་མོ། ཨོཾ་མ་ཎི་པདྨེ་ཧཱུྃ་བྲིས་སེ་རང་བྱོན་ཡོད་པ་ཁོང་ཕྱག་ག་སླེབས་པ་ཅིག་དེ་རེ་ཐུགས་ཐད་ཀྱག། ཨོ་ཧོ། ལ་དྭགས་ལ་ཆ་ནང་འགྲོག། ང་ལ་དྭགས་ལ་ཆ་ན་རྒྱལ་པོའི་དོན་འགྲུབ་བོ། ང་ཕན་ཐོགས་ས་ཉན་ནོག། མོལ་ལེ་ཐུགས་ཐད་ཁན་ནོག་ཡིན་ན་ལེ། དེ་ནས་དེ་རྟིང་མ་ཁེ་ནང་ ད་ང་ལ་དྭགས་ལ་ཆ་ནི་དགོས་ཤ་རག་རྒྱལ་པོ་ཨི་འོ་བརྒྱལ་ཅན་རག་ཁོང་ཨི་འོ་བརྒྱལ་པོ་སངས་བཅུག་ཅ་སི་ཕི་ཡ། ཁོང་འོ་བརྒྱལ་པོ་ན་ཐར་བཅུག་ཅ་སི་ཕི་ཡ། ཆ་ནི་དགོས་ཤ་རག་ད་ང་ལ་དྭགས་ལ་ཆ་ན། ང་ཏང་འབྲི་གུང་བཀའ་བརྒྱུད་དི་བསྟན་པ་ལ་དྭགས་ལ་སྤེལ་ཡིན་བསམ་ན་འཕེལ་ལོ་ཨ་མི་འཕེལ་ལོ། དེ་རྟེན་འབྲེལ་ཅི་འདུག་གཟིགས་སེ། ཡང་ཕྱག་པོ་ཆུའི་ནང་ས་ལེ་ཡང་རྡོ་ཅིག་ཅིག་ཕིངས་པ། དེ་ཀར་རྗེ་བཙུན་མི་ལ་རས་པའི་མ་ན་སྐུ་མ་ན། མ་ན་ལྟ་སལ་སལ་མ་ན་ལག་མོ་མ་ན་ཁོ་རང་མ་ན། པད་ཁོ་རང་མ་ན་བཞེངས་མཁན་ཙོགས་སི་ལག་མོ་ཡོད་མཁན་ནི་རྡོའི་ཀ་ཁེ་ན་རྗེ་བཙུན་མི་ལ་རས་པའི། དེ་ནས་སྐུ་པར་ཡོད་ཀྱག་དེ་ག་ལེ། ང་ཏང་ཚང་མ་མཁྱེན་མཁྱེན་པ་ནོག་རྗེ་བཙུན་མི་ལ་རས་པ། ཁེ་ན་བཀའ་བརྒྱུད་དི་བརྒྱུད་པ་ན་ཁེ་ན་མ་བླ་མ་ཁྱད་དུ་འཕགས་པ་མ་ཚེ་གཅིག་ལུས་གཅིག་སངས་རྒྱས་མཁན་ནི་བླ་མ་ཡིན་ཟེར་ནོག་ད་བླ་མ་རྡོ་རྗེ་འཆང་ཏི་ལ་ནཱ་རོ་མར་པ་མི་ལ་ཆོས་རྗེ་སྒམ་པོ་པ་ཕག་གྲུ། དེ་ནས་ང་ཞི་འབྲི་གུང་པའི་ཧེ་ས་པ་རྒྱལ་བ་འབྲི་གུང་པ་ཞུ་སེ། རཏྣ་ཤྲཱི། འབྲི་གུང་སྐྱོབ་པ་འཇིག་རྟེན་གསུམ་གྱི་མགོན་པོ་ནོག་ད་མཇུག་པོ་ཚོ་སྐྱོད་པ་དེ་ལ་རྒྱུད་དི་ན་རྗེ་བཙུན་མི་ལ་རས་པ་མ་བླ་མ་བརྒྱུད་པའི་བླ་མ་བཀའ་བརྒྱུད་དི་བླ་མ་མ་ཁག་ཅན་སྐྱོད་པ། དེ་ནས་དུ་མ་རྟེན་འབྲེལ་རྒྱལ་ལ་འོངས་ད་བཀའ་བརྒྱུད་དི་བསྟན་པ་ལ་དྭགས་ལ་སླེབ་བོག་འཕེལ་ལོག་ལ་དྭགས་ལ་ཆགས་སོག་དེ་ཕི་ཡ་ང་ཆེན་མོ་ལེ་ནས་ཐུགས་ཐད་དེ་ནས་ཆོས་རྗེ་དར་མ་ཀུན་དགའ་གྲགས་པ། བོད་ན་དེ་ནས་ལ་དྭགས་ལ་སྐྱོད་ཀྱག་རྒྱལ་པོ་འཇམ་དབྱངས་རྣམ་རྒྱལ་ལི་དུས་ལ། ད་དེ་དུས་པོ་ག་ཟུག་ཤིག་ཡིན་ཀྱག་ཟེར་ན། མང་ཚ་ཅིག་གི་ང་ཏང་དག་ས་ཕྱི་ལོ་1550་ང་གྲངས་ཤིག་ན་ཡིན་ཐིག་འདུག 1550 ཨེ་ཟི་ཝིག་ཙོགས་ཤིག་ན་ཡིན་ཐིག་འདུག་ཡ་ང་ཏང་ཁེ་ན་དེའོ་ཡིན་ཐིག་འདུག་ཡ་ལེ། སྐྱོད་པ་སང་ན་ཨེ་ནས་ལ་དྭགས་ལ་ཆོས་རྗེ་དར་མ་ཀུན་དགའ་གྲགས་པ་གདན་དྲངས་སེ་དེ་ནས་རྒྱལ་པོ་ཁེ་ན་བྱིན་གྱིས་བརླབས་སེ་སྨོན་ལམ་སལ་ལེ། དེ་ནས་ཁྲུས་སལ་ལེ། ཅི་ཙམ་ནང་མཛད་ཀྱག་བླ་མ། རྒྱལ་པོ་འཇམ་དབྱངས་རྣམ་རྒྱལ་ཨི་མཛེ་ན་དི་ཀ་ན་ཐར་ཀ་ནོག་ཉེ་རང་ལེ་རྒྱལ་ཁ་བདེན་པའི་རྒྱལ་ཀྱག་མན། དེ་ནས་རྒྱལ་པོ་མ་ཧྲན་ཏེ་ཐུགས་ཐད་ཀྱག་ད་མ་ན་ད་བླ་མ་མཁྱེན་ཅི་ཞབས་ཏོག་ཅིག་ཞུ་ང་ཅི་ཞབས་ཤིག་ཞུ་བླ་མ་སྐུ་མདུན་ལ་ཅི་གཏོང་ཅིག་བཀའ་སྩལ་ང་ཅི་ཞབས་ཤིག་ཞུ་ཟེར་པ་དེ་ནས་རྒྱལ་པོ་རང་ད་ང་འདི་ལ་དྭགས་ལ་འབྲི་གུང་བཀའ་བརྒྱུད་འདི་བསྟན་པ་བཙུགས་ན། དེ་ནས་རྒྱལ་པོ་རང་ང་རོགས་མཛད་དེ་ན་མོལ་པ་མ་ནི་ཡིན་ན་བཀའ་གསུང་བ་མཛད་མ་ནི་ཅི་ཅོར་དགོས་ན་ཁྱོད་མ་ན། ས་སང་ང་ལ་ད་ང་དགོན་པ་བཙུགས་པ་ལ་ས་སྐྱ་ཅིག་ལྟ་ན་མོལ་པ་ད་ན་མ་ན་ལ་དྭགས་ལུང་གསུམ་མི་ན་མ་ན་གར་དགེ་ན་ཕེབས་དང་ཕེབས། ག་ཀ་ཐུགས་ངེས་ན། བླ་མ་དེ་ཕྱག་ས་ལྟ་ན་མཛད། དེ་ཀ་ང་ཁེ་ན་ཞབས་ཕྱི་ཞུ་ཡིན་མ་ན་ང་། ང་ཏང་དགོན་པ་བཙུགས་ཆ་ལ་མ་ན་ཅི་ཅོར་དགོས་ན་ཁྱོད་མོལ་ལེ་རྒྱལ་པོ་ཐུགས་ཐད་ཡོད་ཀྱག་འོ་ན་ད་ནད་པི་ཀ་ཐར་བ་དང་། ཡིན་ནའི་ཆོས་རྗེ་དར་མ་ཀུན་དགའ་གྲགས་པ་ང་ཏང་དག་སའི་ལས་ན། ད་དེ་ས་ན་རྒྱལ་པོ་སེང་གེ་ལས་མཁར་ཐབས་འདི་མ་འགྲུབ་པ་ཡིན་ཀྱག་མ་བ་སྒོ་འཁོར་རྒྱ་བཞུགས་སེད་པི་ན་ཅིན་གར་རྒྱལ་པོ་འདི་ས་ན་ལེ། བ་སྒོའི་མཁར་ལ་ཡོད་པི་ན། ཡ་རྣམ་རྒྱལ་རྩེ་མོ་ད་མ་ན་ཐན་མ་ཀྱག་ད་དེ་སྐོར་ལ་ང་ཏན་ཏན་གྱི་མི་འདྲ། སྐྱོད་པ་སང་ན་དེ་ནས་ཡ་ག་ཆིབས་སེ་ནི་ཕེབས་ཀྱག་པ་ཡ་ད་ལས་ན་ཐུར་ལ་ཕེབས་ས་ཡ་བ་སྒོ་ན་གྱེན་ལ་ཕེབས་སེ་ནང་། གའོ་ན་ཡིན་ནང་འཇམ་དབྱངས་རྣམ་རྒྱལ་ལས་ཡ་ད་བཞུགས་ས་མེད་མཁན་ཅི་ཟེར་ན་ལས་མཁར་རྒྱལ་པོ་སེང་གེ་རྣམ་རྒྱལ་ལས་བཞེངས་སེ་ནོག་འཇམ་དབྱངས་རྣམ་རྒྱལ་ལས་དུས་ལ་མེད་པ་སང་ན་བ་སྒོ་ཡིན་ན་བསམ་ཅས་ད། བ་སྒོ་ན་གྱེན་ལ་སྐྱོད་པི་ན། ཡིན་ནི་དག་སའི་ཕྱང་ཡི་དག་སའི་སྒང་སྔོན་ནི་དག་སའི་བྲག་ཏོབ་ཏོབ་པོ་སྒང་སྔོན་ཟེར་ནོག་པ་ད། ང་ཏང་སྒང་སྔོན་དགོན་པ་ཟེར་རེ། སྒང་སྔོན་ཅི་ཡ་ཞུས་སེ་ནོག་ཟེར་ན་དེ་རི་ཏོབ་ཏོབ་ཅིག་ག་དགོན་པ་ཆགས་སེ་ནོག་དེ་རི་རྡོག་པོ་ཁེ་ན་སྔོན་པོ་བ་ཀི་ཚང་མ་སང་ཡང་སྔོན་པོ་རེད། དེ་ནས་འོ་དེ་ཀ་ན་དག་ས་དེ་ཀ་ད་དེ་ང་ཏང་དེ་གེས་ཕི་ལིང་སི་ཊེ་ཤན་ཅོ་སེ་མི་འདུག་བ་རེད། ང་ཏང་གེས་གང་ཆ་ལམ་ཕོ་ཁུ་རི་ཀ་ནེ་ཤ་ནལ་ཧའི་ཝེ་ཁུ་རི་ཀ་ན་ང་ཏང་ཕྱང་ཡི་ཐང་ཡི་ཀ་འོ་དེ་ངོ་ཞིག་ན་ད་ཡག་ཆིབས་སེ་ཕེབས་སེ་གཟིགས་སིན་སྐྱོད་པ་ཙང་དག་སེ་སྒང་སྔོན་པོའི་ཀ་ན་ཨེ་ནས་འབྲི་གུང་གི་སྲུང་མ་བསྟན་སྲུང་ཨ་ཕྱི་ཆོས་ཀྱི་སྒྲོལ་མ། དེ་ནས་འོ་དེ་བྲག་གི་མགོའི་ཀ་བཞུགས་སེ་གདུགས་ཤིག་དཀར་པེག་ཉི་རིབ་ཅིག་དཀར་པེག་ཙོགས་ཤིག་ཨི་ཟུག་ཨི་ཟུག་སྐོར་རེ་སྐོར་རེ་ཀྱག་ཟེར་འདུག་ག་ལེ། དེ་བོ་མཇལ་ཀྱག་ཟེར་ནོག་ཆོས་རྗེ་དར་མ་ཀུན་དགའ་གྲགས་པ། དོ་ད་ས་ལེན་ཀྱག་ཁྱེད་རང་འདི་ཀ་དགོན་པ་འདི་ཀ་བཙུགས་མོ་ལེ། ཨེ་ནས་དེ་ཀ་ཕེབས་སེ་སྒང་སྔོན་བཀྲ་ཤིས་ཆོས་རྫོང་ཞུ་བ་ནོག་ཅི་ཞུ་ནོག་ད་ང་སྒང་སྔོན་ནི་དགོན་པ། དེ་ཀ་ཨེ་ནས་ཆོས་རྗེ་དར་མ་ཀུན་དགའ་གྲགས་པ་རྒྱལ་པོ་འཇམ་དབྱངས་རྣམ་རྒྱལ་ལི་ ཨ་ཟུག་མཛད་དེ་རོགས་མཛད་དེ་དེ་ནས་ཕྱང་དགོན་པ་ཕྱག་བཏབ་པ་མཛད་ཀྱག། སྐྱོད་པ་སང་ན་འོ་དེ་ཧེ་མི་ཤུག་པ་ཅན་མདོ་ནང་འབྲེལ་ལེ་ཡང་ཁེ་ན་རྒྱལ་རབས་སི་ན་དེ་ཟུག་ཤིག་ཡོད་ཀྱག་ཏུ་འདུག་ཡ། ད་ང་འདི་ཀ་ཅིག་ཅིག་མ་ན་ཏན་ཏན་ཅོས་སེ་ཞུ་ཡིན་ཉེ་ཞ་ཚང་མ། ང་རྒྱལ་རབས་ཚང་མ་མཐོང་མཐོང་མཐོང་། ཕྱང་དགོན་པའི་ཆགས་རབས་ནང་རྒྱལ་རབས་སི་ཡང་ཀི་ཏབ་ཅིག་ཅིག་གཉིས་ཤིག་དེ་ངོ་ན་མཐོང་། མང་ཆེ་ཁེ་ན་ཨི་རུང་སྤོ་ཧེ་མི་སི་མི་ཡི་ཀ་ན་ཚོར་ཁན་ཅིག་ཡང་བླ་མའི་ཡི་ཀ་ན་ཚོར་ཁན་ཅིག་ཡང་ཀི་ཏབ་ཡི་ན་ཙ་པིག་སིལ་ཁན་ཅིག་ཨིན་ཊར་ནེཊ་ཡི་ན་ཕིང་ཁན་ཅིག་མ་ན་སྣ་ཚོགས་ཤིག་ཚུང་ཚེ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 ་ཐུ་དེ་ཐུ་དེ་ཡོ་ཅིག་ཅིག་ན་ང་ཚིར་ཡི་ན་བཏང་སེ་ཉ་ལེ། བཏང་སྤ་འོ་ཙོགས་ཤིག་རུང་ཞིག་ཁེ་ན་འདོད་འདུག། ད་འདི་ན་ཁེ་ན་ཆད་པ་ལྷག་པ་ཆ་ཆ་ན་ཡང་སྒྲ་མ་དག་ཡོད་ཆ་ནང་དེ་ཚང་མ་ཡོད་ཕྱིན་ཆ་ནོག། ཉེ་ཞ་ཚང་མ་ཨི་ཀ་བརྟག་དཔྱད་མཛད་ཅིག། རྒྱལ་རབས་སིལ་ལ་མཛད། བཟང་མོ་བཀྲ་ཤིས་ཆོས་རྫོང་ངི་ཆགས་རབས་སིལ་ལ་མཛད། ཆོས་རྗེ་དར་མ་ཀུན་དགའ་གྲགས་པ་ཁོང་རི་རྣམ་ཐར་ཡོད་ན་དེའུ་སིལ་ལ་མཛད། ལ་དྭགས་ལ་བཀའ་བརྒྱུད་དེ་བསྟན་པ་ག་ཟུག་ཡོངས་ཀྱག་དེ་རྒྱལ་རབས་ཡོད་ན་དེའུ་སིལ་ལ་མཛད། ཡོ་ཏན་ཏན་ཨིན་ནོག་མེན་ནོག་གཟིགས་ཤེས་པོ་ཉེ་ཞ་ཚང་མའི་ཁག་ཨིན་ནོག། ང་ཁེ་ན་ཡོ་མ་ན་མང་པོ་སྡུམ་ཁྱོངས་སེ་ནང་རུང་ཞིག་ཙོགས་ཤིག་ཅོས་སེ་ཡོ་ཁེ་ན་ང་ཚིར་ཡིན་ན་བཏང་སེ་ཉེ་ཞ་ལ་སྐུ་མདུན་ཨི་ཀ་ཕུལ་ཨིན་ཡ། ཨིན་ནའང་ཆོས་རྗེ་དར་མ་ཀུན་དགའ་གྲགས་པ་ལ་དྭགས་ལ་ཕེབས་སེ་འབྲི་གུང་བཀའ་བརྒྱུད་དེ་བསྟན་པ་བཙུགས་ཁན་པོ་ཐག་ཆོད་ཨིན་ནོག། ཅི་ཡ་ཞུ་ན་དག་ས་འོ་དེ་དེ་ཚོའི་ནང་ཕྱག་འཚལ་ལེ་ཕིང་ཁན་ནི་རྡོ་ཨོཾ་མ་ཎི་པདྨེ་རང་བྱོན་པོ་ནང་ཨོཾ་མ་ཎི་པདྨེ་ཧཱུྃ་རང་བྱོན་ནང་རྗེ་བཙུན་མི་ལའི་སྐུ་རང་བྱོན་པོ་གཉིས་ཀ་ཁེ་ན་དག་ས་ཕྱང་དགོན་པའི་ནང་དེ་ནས་ཁོང་ནང་རྟེན་ལ་བཞུགས་ས་ནོག། ཏན་ཏན་དག་སང་ཡོད་དོ། ཆོས་རྗེ་དར་མ་ཀུན་དགའ་གྲགས་པ་བསྣམས་སེ་སྐྱོད་ཀྱག་ལ་དྭགས་ལ། འོ་དེ་ཁེ་ན་ཕྱང་དགོན་པའི་ནང་ཕྱང་ངི་ནང་རྟེན་བཞུགས་ནོག། ད་ང་ཏང་དགོན་པ་ཚང་མ་ང་ཏང་ནོ་ནོ་ནོ་མོ་ཚ་བོ་ཚ་མོ་མཇལ་ལ་སྐྱོད་ན་དེ་དགོན་པའི་ནང་ཅི་ཡོད་ཀྱག་དོ་ཚག་ཏན་ཏན་ཛ་ནེ་གཟིགས་དགོས་ཤེས་ཧ་གོ་དགོས་ཤེས་དྲིས་དགོས་ཤེས་ཚང་མ་ཁག་ཅན་ཨིན། ང་ཏང་ལྷིང་པིང་གི་ཁོ་རེ་ན་རྒྱན་དེ་འདུག་པེན་ཟུག་ཟག་ཅི་བ་སེ་ནང་སྐྱོད་བཏང་ནོག་པ། དོ་མེད་ན་དེ་དགོན་པ་ཚང་མའི་ནང་རྟེན་མང་པོ་ཡོད་ཀྱག། ལྷ་བྲིས་མང་པོ་ཡོད་ཀྱག། སྐུ་མང་པོ་ཡོད་ཀྱག། སྐུ་གསུང་ཐུགས་རྟེན་ཡོད་དེ་ནོག་ཚང་མའི་ནང་། ཨིན་ནའང་དགོན་པ་ཚང་མའི་ནང་ཁེ་ན་རེ་རེ་གཉིས་གཉིས་ཅ་ལག་འདི་ཟུག་རེ་ཡོང་ང་ནོག། ག་ཁེ་ན་མ་ཁག་ཅན་ན་རྩ་ཅན་ཡོང་ང་ནོག། འོ་ད་རྒྱ་ནག་ཙོགས་ལ་ཕྱང་དགོན་པའི་ནང་ནང་རྟེན་ཅི་ནོག་ཟེར་ན་ཆོས་རྗེ་དར་མ་ཀུན་དགའ་གྲགས་པ་ཁོང་བོད་ནང་བསྣམས་སེ་སྐྱོད་ཁན་ནི་འོ་དེ་ཨོཾ་མ་ཎི་པདྨེ་རང་བྱོན་པོ་ནང་རྗེ་བཙུན་མི་ལ་རས་པའི་སྐུ་རང་བྱོན་པོ་གཉིས་ཀ་ཕྱང་དགོན་པའི་ནང་རྟེན་ཨིན་ནོག། ལོ་གཅིག་ཁི་སྐོར་རི་ན་ག་ད་ཟླ་བ་ཙམ་པའི་ཙམ་མ་ཕེ་ཡ་མཛད་དེ་ཨ་ཟུག་པོ་ཕེ་ཡ་མཛད་དེ་མི་ཚང་མ་ལ་ཁེ་ན་ནང་རྟེན་ཕྱང་དགོན་པ་ན་ཉེ་ཞ་ཚང་མ་ཁེ་ན་མཇལ་ཁ་སལ་ལ་ནོག། དུས་རྒྱུན་ལ་ཐོབ་བ་མ་ནོག་དེ་བ་ལ་མཇལ་ཁ་ལེ། སྐྱོད་པ་སང་ཧེ་མི་ཤུག་པ་ཅན་འོ་དེ་འདི་ཟུག་ཞིག་རྒྱལ་རབས་ན་ང་ཏང་ཐུད་ན་ཡུལ་བོ་འབྲེལ་ཅོ་ན་དེ་ནས་འོ་ཙོགས་སི་ཡང་རུང་ཞིག་ཡང་ང་མ་ན་མི་མང་པོའི་ཀ་ན་ཁེ་ན་ཚོར་ཡ། སྐྱོད་པ་སང་ན་ང་ཚེ་ཡོ་ཉེ་ཞ་ན་ཞུ་ཡིན་ཧེ་མི་སི་སྐོར་ལ་གཅིག་དོ། དེ་ནས་འོ་འདི་དག་ས་ད་ཡུ་ར་ད་དེ་ན་ཕེ་ཏེ་ར་ལ་ཕངས་སྐྱག་པ་དག་ས་མ་འདོད་ད་ནོག་ཡུ་ར། ཡུ་རེ་མ་ན་རི་ཞིག་ཙོགས་ཤིག་དག་སང་ཨ་འགྲམ་པོ་ཡུག་སེ་ཡོང་ཅན་ཧེ་མི་སི་ཡུ་ར་ཕེ་ཏེ་ར་ལ་ཕིང་ཁན་ནི་རི་ཞིག་དག་སང་མ་ན་འདུག་མ་ན་ད་རྟིང་གི་ན་ཡང་གོ་མ་ན་འགྲུལ་སེ་ན་ཅི་ཤེས་མ་མཐོང་འདུག་ང་ཏང་། འོ་དེ་ན་ཐང་པོ་ཆེ་ཀ་ཡང་ཡང་ཅ་ལག་ཅིག་ཅིག་ངས་ཅ་ལག་སྐྱོད་ན་ཧེ་མི་ད་ཐང་པོ་ཆེ་ཀ་ཏིང་མོ་ང་སྐྱོད་ཙ་ན་ལམ་ཡང་འོ་དོ་ར་མཆོད་རྟེན་འགྱོ་མཆོད་རྟེན་མ་ན་ཨ་ཙེག་རེ་སོང་ཙ་ན་ཤང་དོང་ཡོང་ཅན་ཤང་དོང་། དོའང་ཡང་ཚོར་གོ་ཤ་མ་ན། མ་ཁག་ཅན་ཨིན་ནོག། ཕྲུ་གུ་ཚང་མ་ལ་ཤང་དོང་ཅི་ནོག་ཟེར་ན་ཤང་ཀུ་ཟུམ་ཆ་ཟེར་ནོག་ཡིན་ན་ལེ། འོ་དེ་ཙ་ན་ང་ཏང་ར་མ་ནང་ལུག་ནང་བ་ལང་ནང་དེ་ཚང་མ་མང་པོ་ཡོད་དེ་ནོག་པ་ལེ། དག་ས་ད་ང་དེ་མ་ན་ད་ཧྲ་ལ་མི་འདུག་པ་རེབ་ཅེ་ཅིག་མིན་ནི། འོ་དེ་ཙ་ན་ཡུལ་ལ་ཤང་ཀུ་ཡོང་སེ་མ་ན་འདུག་མ་འདུག་ཅུ་བ་མ་ནོག། ཞག་དང་ར་མ་ཁུ་རེ་ཁྱེར་ནོག། བ་ལང་ས་ད་ནོག། བོང་བུ་ས་ད་ནོག། རྟ་ས་ད་ནོག་ཤང་ཀུ། ད་ཡུལ་རི་ཡ་ཁྱེར་ན་ཤང་ཀུ་མ་མང་པོ་འཕེལ་ན། དེ་ནས་དུད་འགྲོ་མང་པོ་བཟོ་སེ་འདུག་ཅུ་བ་མེད་ཀྱག། དེ་ནས་དེ་ཕི་ཡ་ཅི་ཅུ་བ་ནོག་ཟེར་ན་ཤང་ཀུའི་ཤང་གླིང་ལ་ཆ་ནོག་ཡིན་ན་ལེ་ཡུལ་ན། མི་མང་པོ་སྐྱོད་དེ་དུ་ནམ་ཆ་ནོག་ཟེར་ན་ཤང་ཀུ་ཁྱེར་ན་ཕྲུ་གུ་བཏང་ནོག་པ་ཕྲུ་གུ་སྐྱེ་ནོག་པ། ཤང་ཀུའི་ཕྲུ་གུ་སྐྱེ་ཆ་དེ་དུས་ཤིག་ཡོད་ཀྱག་ལོས་ན། འོ་དེ་དུས་པའི་ན་ཕྲུ་གུ་རྩ་ལ་ཆ་ནོག་ཡིན་ན་ལེ་ཤང་ཀུའི་ནི། ཡོང་ཟེར་ན་ཤང་ཀུ་ཁོ་རང་ཐོབ་བ་མ་ནོག། རྩ་ལེ་རྩ་ལེ་ཤང་ཀུའི་ཚང་ས་ལེ་དེ་ན་ཤང་ཀུའི་ཕྲུ་གུ་ཕིངས་སེ་ཁྱོང་ང་ནོག་ཡིན་ན་ལེ། གཅིག་ཡོད་འགྲོ་གཉིས་ཡོད་འགྲོ་གསུམ་ཡོད་འགྲོ་བཞི་ཡོད་འགྲོ་ལྔ་ཡོད་འགྲོ། ཁྱོང་ཚེ་ན་འོ་དེ་ཤང་དོང་ན་ཕང་ནོག། ཤང་དོང་པོ་ག་ཟུག་ཡོང་ནོག་ཟེར་ན་ཤང་དོང་པོ་ཁྱེར་ན་རྫ་མ་ཙོགས་ལ་ཡོང་ང་ནོག་ལེ། མཐིལ་པོ་ཞེང་ཅན་དེ་ནས་སྤུབས་སེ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 ་ཁྱོང་སེ་ཁ་ཕྲ་མོ། མ་ན་ཆེན་མོ་ནོག་ཡོག་ག་མ་ན་ཨན་ཌར་གྲའུན་ཌ། དེ་ནས་འོ་དེ་ན་ཤང་ཕྲུག་པོ་ཕང་ནོག་ལེ། ཡ་དེ་མེད་ན་ཁྱེད་རང་དེ་ན་ར་མ་དེ་ཟུག་བཏགས་སེ་བོར་ར་ནོག་ལེ། དེ་ནས་མཚན་ལ་ཤང་ཀུ་ཡོངས་པ་གཡོག་པོ་ལ་ར་མ་ལྟ་སེ་གཡག་པའི་ཕྲུ་གུ་ལྟ་སེ་དེ་ན་མཆོངས་པ་སང་ན་མཆོངས་ས་ལྷ་མོ་ནོག། ད་བིང་ཙ་ན་ཁོ་ཟུ་ལྟ་ག་མཆོངས་ན་དེ་ནས་ཁོའི་བྲང་པོ་ཁ་ཟུ་ཡོད་པ་སང་ན་དེ་བོ་ལ་ཕོག་སེ་ཡང་བུད་ད་ནོག་ཡང་བུད་ད་ནོག། དེ་ནས་འོ་དེ་ན་ཤང་ཀུ་ཟུ་མ་ཉན་ན་ནོག། འོ་དེ་ལ་ཤང་དོང་ཟེར་ནོག། ཤང་དོང་ཡ། འོ་དེ་ཨ་ཟུག་པོ་ཧི་མི་སི་ཡུལ་ལི་གོ་ན་ང་ཞ་ལྟ་ཆ་ཅན་ཆུང་ཙ་ན་ཤང་དོང་ཡིན་ནོག་ཟེར་རེ། ད་རུང་ཡོད་ད་ས་བེད་མ་ན། ཡོད་པ་སང་ན་འོ་དེ་ཚང་མ་ཁྱེད་ནང་ད་ཧི་མི་སི་ན་སུ་ལིན་རྒྱལ་རབས་ཟེར་ནང་ཅི་ཟེར་ནང་། ཡོད་པ་སང་ན་དེ་བོ་ལ་ཁྱེད་ནང་ངེད་ཅག་ཚང་མ་ཐུགས་ཀྱི་མཛད། དེ་ནས་ཨི་ཙམ་ཞིག་ང་ཧི་མི་ཤུག་པ་ཅན་ནི་སྐོར་ལ་ཞུ་ཡིན། དེ་ནས་འདི་ན་ན་མཉམ་པོ་ཧི་མི་ཤུག་པ་ཅན་པ་ཚང་མ་སང་ཐུགས་དགོངས་པ་མ་སོང་། དེ་ན་ཆད་པ་ལྷག་པ་མེད་པ་འཁྲུལ་པ་ཅི་སོང་སོང་ན་སུ་བ་སྐུ་ཕོག་སྐྱོད་ཅ་སུའི་མིང་ནོར་རེ་ང་འདི་ཀ་ད་སྤེ་ར་ཅིག་ཅིག་དོའང་ཞུ་ཡིན། ད་ང་ཏང་ཁག་11པའི་ནང་ང་ཧི་མི་ཤུག་པ་ཅན་ནི་གྲར་བཏང་ཙ་ན་སྐྱུ་རུ་པ་སྐྱུ་རུ་པའི་ཨ་ཞང་ཨང་ཅུག་ཨ་ཞང་ཨང་ཅུག་རང་ཟེར། ང་མིང་པོ་ཡིད་དུ་མ་ཡོང་བ། དེ་སྐྱུ་རུ་པའི་ཨ་ཞང་ཨང་ཅུག་ལས་མེད་ནོག། ཨ་ཞང་བསོད་ནམས་བཞུགས་སེ་ནོག། དེ་ཕི་ཡ་ང་ཐུགས་དགོངས་པ་མ་སོང་ཅིག། དེ་མེད་ན་ཡང་མིའི་མིང་ནོར་རེ་ཡོད་འགྲོ། སུ་བ་ཐུགས་ལ་ཕོག་ཆ་སེ་སྤེ་ར་ཟེར་རེ་ཡོད་འགྲོ། ཁོ་ངའི་མིང་ཅི་ཡ་ཁུར་རེ་ནོག། ང་ཞའི་མིང་ཅི་ཡ་ཁུར་རེ་ནོག། ཨི་ཅི་ཡ་ཟེར་ནོག། ཨ་ཅི་ཡ་ཟེར་ནོག། དུ་ཨིན་ནོག་དུ་མེད་ནོག། དེ་ཙོགས་སེ་ཞལ་ལྟ་ཡོང་ཆ་ནོག། ཐུགས་ལ་ཕོག་གང་ཕོག་ཆ་ནོག་སྤེ་ར་སུ། དེ་ཟུག་ག་སྐྱོད་དེ་ཡོད་ན། དེ་ནས་སུ་ཡ་སྐུ་ཕོག་དེ་ཟུག་སྐྱོད་དེ་ཡོད་ན། ང་ཐུགས་དགོངས་པ་མ་སོང་། ང་དགོངས་པ་སལ་ལ་མཛད། དེ་ནས་ང་མཇུག་པའི་ཀ་ད་ཡང་ཅིག་ཅིག་ཞུ་ཡིན། དེ་རིང་མ་ན་ར་བ་རོ་བའི་མང་པོ་ཟེར་རིང་མེག་སོང་ཆ་ནང་ད། དེ་ནས་ཡིན་ན་འདི་གྲར་ཀུན་གཟིགས་སི་གཟིགས་སི་ནི་ང་འདི་གཞུང་ང་ཡང་ནོ་ནོ་ལེགས་ཡོང་ཁོང་དེ་ཀོ་མེན་སི་ན་ཀོ་མེན་སི་ན་ཁོང་ཨེ་ཟེ་འཇོག་ཅིག་གྲར་ཅིག་ཁོང་ས་ལེ་འདུག། དེའོ་མ་ན་ཟེར་དང་ཨ་ཅང་ལེ་དང་མོ་ལེ་ནག་སྡིག་པ་རིག། དེའོ་མ་ཟེར་ན་ཁོང་ང་སྐུ་ཕམ་སྐྱོད་ཡིན། དེའོ་སྤེ་ར་དེ་ཟུག་ཞིག་འདུག། ཧི་མི་ཤུག་པ་ཅན་ལ་ཉེ་རང་ལེ་ཅིག་ཅིག་གི་མིག་གྲོངས་སེ་ནང་ཁེ་ན་གྲྭ་པ་ཚང་མ་སྐྱོད་དེ་ཆོ་ག་ས་ལེབ་ཀྱག། མཆོད་ཁང་ང་གྲྭ་པ་མང་པོ་བཞུགས་སེ་ཀྱག་མ་ན། བཞུགས་པ་ད་ཕྲུ་གུ་ཆུང་ངུན་ཅིག་ཡོད་པ་སང་ཆུང་ངུན་ཅིག་ད་ཁོ་མེ་མཆོད་ཁང་ང་སོང་སེ་གྲྭ་པ་ཚང་མ་ན་མཉམ་པོ་འདུག་པ་ཁོ་ཕྲུ་གུ་ཚང་མ་རིན་ཅན་ཅོ་ནོག་པ། གྲྭ་པ་ཚང་མའི་མཇུག་པའི་ཀ་འདུག་པ་གྲྭ་པ་ངོ་ལ་ཅི་དོན་ཏང་ཁྱོང་ནང་ཅི་གསོལ་ཇ་ཁྱོང་ནང་ཁོའང་ཐོབ་ཀྱག། ཉེ་རང་ལེ་ཉི་མ་ཚེ་རེ། ཡོ་ཕྲུ་གུ་ཐར་ཀྱག། ཕྲུ་གུ་ཆུང་ངུན་སོང་པ། སྐྱིད་པོ་ཡོངས་ཀྱག་ཁོ་མ་ན་གྲྭ་པ་ངོ་ལེ་རིན་ཅན་ནང་ཅོས་ཀྱག། སྐྱིད་པོ་ཡོངས་པ་སང་ན། དེ་ར་ད་ཁོ་བར་ཅི་ན་ཁུ་རི་ཁང་པ་ལོག་སེ་སླེབས་ཀྱག། སླེབས་པ་སང་ན། ཁོ་ཟེར་རག་ལོ་ཉེ་རང་ལེ་ཁུང་རི་ཨ་དེ་མེ་མེ་ལེ་ལ། མེ་མེ། མེ་མེ་ལ། མེ་མེ་ཟེར་པ་ཧ་ལ་ཅི་ཟེར་ལ་ཟེར་པ། ང་ཏི་ནང་ང་ཆོ་ག་ནམ་བཏང་ཅ་ནོག་མེ་མེ་ཟེར་རག་ལོ་ལེ། དོན་ཏང་གེ་མོ་ཐོབ་བུག་བསམ་སེ། མེ་མེ། མེ་མེ། ཧ་ལ་ཅི་ཟེར་ཟེར་པ། ང་ཏི་ནང་ང་ཆོ་ག་ནམ་བཏང་ཅན་མེ་མེ་ཟེར་རག་ལོ་ལེ། ཅི་ཟེར་ན་ཁོ་ཨ་གྲྭ་པ་ངོ་ནང་མཉམ་པོ་གསོལ་ཇ་ནང་དོན་ཏང་ནང་བིས་ཀུན་ནང་ཅི་ཚང་མ་ཐོབ་པའི་སོང་པ་སྐྱིད་པོ་ཡོངས་ཀྱག་ཉེ་རང་ལེ། ཨ་ཧ་ད་ང་ཏི་རི་ནང་ཆོ་ག་ཞིག་བཏང་ན་དེ་ཙོགས་ཐོབ་ཆ་ལ་སྐྱིད་པོ་རག་ཐམ་ཀྱག། ཕྲུ་གུ་ཆུང་ངུན་ཡིན་ནོག་ཧ་མ་གོ་མཁན་ལ། ཨི་ཞལ་ལྟ་བོ་གེ་ནང་ཡིན་ན་ནོ་ནེ་ཅི་ཅི་ཨི་ཀོ་མེན་ཞིག་ན་ས་ལེ་འདུག། དེ་མོ་ལེ་ཨ་ཅང་ལེ་རང་ཟེར་ན་བར་པོ་གཅིག་གཉིས་ཤིག་ཟེར་ན་དེ་མ་ཟེར་ན་ཁོང་ང་ཐུགས་ཁྲོ་སྐྱོད་ཡིན། ཡོད་པ་སང་ན་ད་སྤེ་ར་མ་མང་པོ་སོང་། ཐུགས་རྗེ་ཆེ། ཁྱེད་ཅག་ཚང་མ་ལ་བཀའ་དྲིན་ཆེ། འདི་ག་རང་སྟིང་ན་ཁྱེད་ནང་ད་ང་ཁྱེད་ནང་ཡང་ང་ཅི་གཏིང་མོ་སྒང་ང་ཁྱེད་ནང་མ་མི་མ་སྐད་གྲགས་ཅན་ཅིག་ཡིན་ན་ལེ་མ་ན། ཉལ་བ་ཅན་ནི་ཕི་ཡ་ཁོ་མ་རྒྱལ་ལ། དེ་ནས་མི་ཁ་དྲག་པ་ནང་དབང་ཅན་ངུན་ནི་ཕི་ཡ་ཁོ་ཁྱེད་ནང་མ་དེ་ནས་དོ་ལ་ངོ་རྒོལ་ཅོ་མཁན་ཨང་ཡོད་ཀྱག། མི་ངན་ཨང་ཡོད་ཀྱག། མི་བཟང་སང་ཡོད་ཀྱག། མ་རུང་བདེ་མོ་ཁོའི་མ་ན་མ་ན་ལེ། ངེད་ཅག་མ་མང་པོ་ས་ནས་མེད་འགྲོ་ཨི་མི་ཁོའི་ཀ་ཅོ་ན་ང་ཏང་མ་ན་ཟོས་གར་ཅོ་ན་འགྲིག་ཅག་ལེ། མུ་བི་ཅོ་ན་འགྲིག་ཅག་མ་ན། དེ་ནས་མེ་མེ་གཏིང་མོ་སྒང་ཨང་ངི་དཔལ་ཆེན་པི་མེ་མེ་ཚེ་དཔལ་ཟེར་མཁན་པོ་མི་ངན་ལ་ཁྱེད་ན་མེ་མེ་ནག་དུ་ཟེར་ར་ནོག་ཉེ་རང་ལེ། དེ་མེ་མེ་སྐོར་རེ་མ་ན་སྤེ་ར་མ་ན་ལྟད་མོ་བྲོ་ཅན་སྐྱ་ལ་ང་ཡང་ཉེ་རང་རུང་རེ་ངེད་ཅག་སྐུ་མདུན་ལ་ཕུལ་ཡིན། དེ་ཚགས་པ་ང་དགོངས་པ་སལ་ལ་ཛད། འདི་ལ་ཡང་ཐོག་པོ། ཇུ་ལེ། ཚང་མ་ལ་བཀྲ་ཤིས་བདེ་ལེགས།